မင်္ဂလာပါရှင်ဒီကနေ့မှာတော့ဆရာကြီးမြတ်သားတဲ့ရေးသားထားတဲ့ဓာတံကိုကြော်၍မိပင်လည်းကိုဖြတ်မိဆိုတဲ့ဝတ္ထုကိုစသိမ့်ပိုင်းအနေနဲ့တင်ဆက်ပေးခြင်းပါတယ်ရှင်အားပေးနာဆင်ပါအောင်နော်တန်ချောင်းဆုံးရှုံးခဲ့ရခြင်းသည်သူတို့အတွက်အရာရာကိုဆုံးရှုံးခြင်းဖြစ်သည်တန်ချောင်းနဲ့အတူငမားကြိတ်လည်းပါသွားပြီကျိုးလည်းပါသွားပြီဓာလည်းပါသွားပြီဒီအရာတွေဆုံးရှုံးပြီးတန်ချောင်းကြံ၍နေသေးသည်ဆိုလျင်ကိစ္စမရှိသေး။တန်ချောင်းကကြံဖန်လှုပ်တတ်သည်။တီထွင်ဖန်တီးနိုင်စွမ်းရှိသည်။ပြင်းမှန်းခက်ခဲစွာလှုပ်နိုင်သည့်ခွန်အားရှိသည်။ယခုတန်ချောင်းမရှိတော့ပေ။တန်ချောင်းသည်ငမန်းတန်ချက်ထိထားသည့်လူ။ငမန်းသည်တန်ချောင်း၏တန်ချက်ထိထားသည့်တရဝါ။ဒီတရဝါနှစ်ကောင်သည်တစ်ကောင်ကတစ်ကောင်ကိုအနိုင်သက်ပုတ်ရင်းဖြင့်ပင်လယ်အောက်သို့ရောက်သွားကြပြီ။ငမန်းကတန်ချောင်းလက်ချက်ဖြင့်ငမားချိတ်တန်းလန်းစူထားပြီ။တန်ချောင်းထားချက်ကိုလှလှကြီးခံထားရပြီ။ဒီတော့ဒီငမန်းလည်းအသက်ရှင်မည်မဟုတ်။တန်ချောင်းတည်သလိုပင်လယ်တနေရာတွင်တည်နေရမည်မဟုတ်ချဟုထင်သည်။စင်စစ်တန်ချောင်းတည်ဖို့မဟုတ်။တန်ချောင်းကရေထဲတွင်ငမန်းလောက်မမြန်နိုင်သည့်တိုင်ဒီအကွာဝေးလောက်ကိုတော့လွတ်အောင်ကူးနိုင်သည်။သူတို့ကန်းဆက်ရေတိတ်နှင့်ဂိုက်90အကွာလောက်ရောက်တော့ငမန်းကဂိုက်100လောက်မှာရှိနေသေးသည်။ဒီလောက်ကိုတော့ရင်ကုန်၍ထိုးလိုက်လျင်ပင်တစ်ချက်သေးနှင့်ရောက်နိုင်သည်။စင်စစ်နောက်ကျ၍ငမန်းအစားခံရမည်သူကရဲမြင့်ဖြစ်သည်။တို့ရာတွင်ရဲမြင့်လက်ပန်းကျနေပြီကိုတန်ချောင်းသိသည်။ထို့ကြောင့်ရဲမြင့်ကိုရှေ့ကကူးနေစေကသူနောက်ချံနေရခဲ့ခြင်းဖြစ်သည်။တန်ချောင်းသည်ရဲမြင့်အတွက်ငမန်းစားခံလိုက်ရခြင်းသာဖြစ်သည်။ဒီအဖြစ်ကိုတွေးမိတိုင်းရဲမြင့်ရှက်ကြီးတငင်ငိုသည်။အထူးသဖြင့်တန်ချောင်း၏ခြေရာလက်ရာများကိုမြင်တိုင်းရဲမြင့်ငိုသည်။ကျွန်းတစ်ကျွန်းလုံးမြည်သည့်နေရာကိုကြည့်ကြည့်တန်ချောင်း၏ခြေရာလက်ရာနှင့်မကင်းသူတို့ကြက်ခုရှိကကြောက်တတိုင်းသည်လဲတန်ချောင်းတိဆောက်ခဲ့သောကြောက်တတိုင်းဖြစ်သည်လေလဲကွယ်စီအရေးအတွက်လဲတိစီဆိုသည့်သဘောဖြင့်တန်ချောင်းတိဆောက်ခဲ့ခြင်းဖြစ်သည်တန်ချောင်းမရှိသည့်နောက်တွင်သူတို့နှစ်ယောက်သည်ကြောက်တတိုင်းကိုလဲမဆောက်ကြတော့ကြောက်တုံးလဲမတင်နိုင်တော့တန်ချောင်းဆိုက်ခဲ့သည့်တောင်ရာတွင်တင်မော်သည့်အမှုအကင်းလေးတွေပြန်ထွက်နေကြပြီတချို့ငှက်ပြောပင်တွေကအခိုင်တွေထွက်နေပြီပင်းဥများဥနေကြပြီတန်ချောင်းဖွဲ့ထားသည့်ဖောင်ကလေးကိုမြင်တော့ပို၍စိတ်ထိခိုက်ရသည်။ဖောင်ကအလျား15ပေအနံ10ပေလောက်ရှိသည်။ပဲ့တစ်တာများကိုကြိမ်များနွယ်များဖြင့်ဖွဲ့ထားသည်။လိုင်းတံကိုခံနိုင်အောင်တစ်တုံးတွေပြုတ်ထွက်မသွားအောင်ဖွဲ့ထားသည်။ရေတံခံနိုင်အောင်ရေနံထုတ်ထားသည်။ဘေးကဝဘိုးဝါးများကိုပူး၍တွဲထားသည်။ရွက်တိုင်းထိုးဝါခတ်တက်စသည်တို့ပြည့်စုံနေပြီပင်လယ်ဝတ်တို့မျောချရန်သာကြံတော့သည်တန်ချောင်းသာရှိလျင်ဒီအချိန်သူတို့ထွက်ဖြစ်နေပြီပင်လယ်ထဲသို့ရောက်နေကြပြီတို့ရာတွင်ယခုတန်ချောင်းမရှိတော့သူတို့နှစ်ယောက်မှာလမ်းညွန်အိမ်မြောင်မဲ့သူလိုဖြစ်ကြရသည်ခြေမဲ့လက်မဲ့ဖြစ်ကြရသည်သူတို့နှစ်ဦးသည်တန်ချောင်းအကြောင်းကိုတဖွာဖွာပြောမိကြသည်ပင်လယ်ထဲတွင်ငမန်းတကောင်ကိုလှမ်းမြင်ရသည့်အခါ၌တန်ချောင်းရှိလျင်ရောက်အောင်များမည်ဟုသူတို့တွေးမိကြသည်တခါကပင်လယ်ကမ်းအပြင်ဘက်တဖာလုံးလောက်ဝေးသောရေနက်ထဲတွင်စီပန်းကြီးတစ်လုံးမျောလာသည်ကိုသူတို့မြင်ရသည်တန်ချောင်းရှိလျင်ထွက်ဆယ်မည်မဟုတ်ချဟုသူတို့ပြောမိကြသည်သူတို့နှစ်ဦးသည်ရက်ပေါင်းများစွာအစာရှာမထွက်ကြတန်ချောင်းလုပ်ခဲ့သောလက်သားကြောက်ကြက်တင်များတန်ချောင်းရှာထားခဲ့သည့်လက်ဥများတန်ချောင်းဆိုက်ခဲ့သည့်ပင်ဥများအပြောသည်များတင်မောသည်များကိုစားကြသည်။ဆောင်းရာသီတွင်တရိစံများမြေတွင်အောင်းသလိုသူတို့နှစ်ဦးသည်ကြက်ကူထဲတွင်သာအောင်းနေကြသည်။ကိုတန်ချောင်းသာရှိရင်ဒီချိန်တော့ဆိုထွက်ဖြစ်လို့ပင်လယ်ထဲရောက်နေကြပြီနော်ဦးလေး။ရင်းမြင့်ကပင်လယ်ကြီးကိုငေးကြည့်ရင်းပြောသည်။အင်းကိုနန္ဒာကပလက်လန်၍ကြက်ကူခေါင်းမိုးကိုကြည့်ကစဉ်းစားနေရမှဖြေသည်။ဘာလို့လို့နဲ့ဒီကျုံးမှာလူနှစ်ယောက်သေးသွားပြီနော်သေတာချင်းတူပေမဲ့သေပုံချင်းကကွဲပါတယ်ရဲမြင့်ဥပယံကတကူကောင်းဆံမိသေးရတာလောဘကြောင့်သေးရတာတန်ချောင်းကသူတို့ဘာအတွက်အသက်ဆုံးရတာသေပုံချင်းမတူကြပါဘူး
啊，三个人个孤单娘娘们学人，今朝路苦体长，阿得心情嘛些嘛。你家娃嘞，单娘们学个人，多的老，这叫阿得白心人嘛么嘞？多个单娘们下铺就给他呗，多个把面露的露嘞。多哈单娘太多，别娘的面子得把耶。大妹妹，我们没得奶母，大没得奶母，多没多奶母，来我们多得不？我们没娘得不？阿谁没啥得不？这个个个家的姑爸的在心啊不露露呀没说的都把妈妈的不。但讲话是的个个的姑做落的压力请你这个刚从皮昂做啥的。啊别慢看呢再做的阿们的地也别去的。但讲他们是人别来几个撇步谁姑别帮你妈妈嘞。姑但讲他是人这个撇马呢人民个没的。撇马不但将路半片木西的路哈把姑妈妈照顾。半片木西的路哈阿开阿开姑妈照顾。别门生也马姑妈照顾。阿带孙也马姑妈照顾。大瑞姑叫老毕业班内姑要家也马呗。一门家班内的姑姑要不说啦阿开阿开瑞姑叫老也怎么也马呗。班内姑多亚的说啦来养奥马来小咱们后部。给大地咱们后部。隔壁又咱们后部。睡安慰咱们后部。阿爸妈看呀啦，老丈姑教呀啦，兵来姑骗呀啦，我们呢带送三片带呀啦，把南姑小人加送多的卡里嘞，谁家啦呗？大妹妹加送呀啦钱一嘟嘟，加呀啦钱一嘟嘟，大娘子也甭个拎了把的，阿弟别是把的。姑娘那个他听个，娃是没送过，是有太远搞不的，好点喏屋里。刘瑞哈，阿达兄弟帮军度假呗没？对帮军喏么度假不？五百嘛，五百元的单张。前面个李奶耍最多尼亚个表弟，姑娘那个考验的，对帮军来么度假不？阿达兄弟帮军来么度假不？弟他们傻逼，弟也到你家来闹，阿包烟阿片都在楼天涯了吧？这个个对帮军来挂嘞，阿达兄弟帮军来挂嘞，五百元个。都得要得一段一段线呢，都得过来干部呗，记得。但讲个都阿龙一段记得，都阿龙一段一段线呢。阿别蛮记得，五百元个六公摊几呗，大呢、水呢、煤呢、石里瑞呢，大别蛮一段两记来着。六里个干部片，芒果干部，麦地亚的片西瓜虾，怎么样带？没有的米瑞个片西。弟咯，不话的小龙，弟咯你拉开来路哈，路瑞哥，啥那谁，俺伢谁，前面谁走路，奶奶妈咪洗了不？都嘛，这个康谁，其他可谁，乱乱的，偏乱来钱的谁被洗了嘞？单江阿罗，单江阿罗什么的？单江不话哈，莫说嘛的，阿妹个阿他妈真看伢比，阿再看多伢的，啥子也没洗不，你也没洗不？路门地的啥月个的个，浙江、西阳、邓阿楼、古里楼、十里来呢？他们个里的楼啥也把没意，慢慢慢慢楼开呀的，啊皮内看个呀的，啊沙家看个呀的，啊南京看个呀的，多年没新进来哩。闽南阿路，哎呢是没别的，十年呀的，上面不会叫他对哈，但叫人看看里那啥人，可里个啥子呀老白洗点好啦。闽南个。南北风吹的也没洗路，谁都靠要内钱嘛。但讲阿婆，他们的路啥不，没内路内呀嘞。明个啥不会走路，谁念内钱嘛？但讲个，叫你不让，谁没姑奶奶不？明个，米瑞奶奶呀路，谁念内钱嘛？但讲个，米瑞让靠子也没洗路不？对了，米路阿路，谁念呀的？谁念的？苏大瑞哈，但讲谁念呀的？谁念呀的？瑞那啥人，爸妈没表白了不？看大家留着哈，多有多人，两个礼拜个，六千多人，不话收米，留龙门拉皮亚皮收皮，三年家，不睡家，多家要家，少的也没亚皮加工呢。健健看不，勇敢不，叫乱不，谁不顾家了不？姑娘大家，谁能够考来的？第六的谁别家子的，阿少家子的收银，但讲不话个，把阿德先不见到路嘞。大妹妹，但讲个谁不别不，悠悠飘飘就啥嘞？都不话过，都一定能昂勇敢呢。爸妈们是的，体重零不马当，但讲哈，阿带线路偏昂老的。大爸我看看瑞哥坐哪嘞？多过下坠嘞？阿天妈嘞？
Tu ko nai ga, a pi nai kan, a so ga kan, ni be kan bwa ga la ga ya ro. Tan jang ha, tu ko nghe nya da lo, tu lo bwa du ri go le, nghe nya ma be. Sa na zai shi ma be. U le bio ra hout de. Ye mien ga bio di. Jena ro du re, se nyin ni ya de so ra, tan jang ye bwa ne sa yin, ba ma ma ho bu. Tan ni ro, jena a dwe kao ma de. Sa li bia bi, di jo ma wo yao da ha, jena a po, bien piu bia da bi. ไม่เปียกชิโนมิยาดอบูปีรอโกตานจองสีกาเลยติงงานสารีอะมยาจียาไลเดอะเปแมนคันโลเดเซยโกจินสานาเซยอะคักอะแคโกต้นหลั่นเจนเนเซยลั่นๆเนละไม่ช่อเจนเนเซยตุยยาไลเดยังโกมาดาโซยิงจนอเลคู่โลเปนผู่เป็ดเจนมาเป็ดมาอะคักอะแคโกจ่อลวายเยเดตัตติมิวโกจินสานาเดเซยมิวโปจินมาบ่อมาตรุโนอูติอาอาชีไดตันจองจองโกเปียวจาติ ตันจังโกอแม่ยาจาติลวนจาติตัวยาตวินตันจังโกอแม่ยาเนยงลวนเนยงเนมะปีตรุโดติตันจังโลหลุ่ช้ายาออมิตันจังโลหลุ่ช้ายันตรุโดบวากะตองโซเนบีตรุโดตวินเลออุมะชีดอเลดาจาวมะชีดองะแมนจาวมะชีดอขะยองทะกะจอกซองจอกซอนโนเพียงชั่วมะเลชีติจอกซองเปญจีโกเพ็ดกะเลดองโตตวายาติ เจเจ้าบุพเพนโตเนียงอ้าวตวินขยุชายาติเจ้าส่องจากะเมหมองโตยีเปลี่ยนตวินขยุงโกยาติลีตวินอะยะมูตูแก่โตยิงโทเลียชีติอ้อมเมนเทพยาโตตักกาอ้องดิสวยาติเจิงซูจักขะซูอโลเลซูเปญมะจาโตตูเวกาเมโจจินโมชาจินพ่อไลจินซาติอะลุมะโกโลยาติจายเยแก่ติวะชุงกะลีมะเพียง ตันจองมีเดินชูเกตีตองซองตวินตองยาใส่ยาติตันจองชาพวยด้วยชิเกตอมีมิญิงตวาซีเยนตอมะโกอะติมีชูยาติทีนี้รอตูโรเนี่ยวเลตองกะเปลี่ยนอะลาชวยินซุกะบ้าไถตวินนาจาติอะชิเลกะไตนิติอะชิเลอูพิยวยเนเนรอทันติชวยินซุกะบ้าตวินนายวยตี้ตะมออิ่ละยาติโซลินอม้อเปยตวาบี ตัวเนี่ยดีกบ้าที่ก้าเจ้าสังเกตมาไอเปียวแกจะจริงพี่ตีมีมีจ้าจ้าไอเปียวตัวดีมั้ยตีอุ้ยอุ้ยท่าเต็มอ่ะเต็มอ่ะเยี่ยมิงก้าหลงโน้ตเพียงกูนันดาโน้ลาดีเมื่อไงเวลีเวลีลิเตจิงก้าทัดตัวยาตัวโรช่วยยิ้มสู้กบ้าบ่เอ้ยตียีโน้รอมองเดลูบีกูนันดาก้ากำมันกระดานท่าก้าเมียหลงกูปุ่ดีอุ้ยเต็มอ่ะจี เยี่ยมิงก้าวันตาอายาท่าคงยินออดีเฮ้กูนันดาตีรอมาเอ็มแม่แม่เนจิมหัวจังตีดีเยี่ยมิงพี่อายาตัวจีไลต์ต่อเป็นแรงจีเทือดเป็นมองติดตาเราเมียสีต่อเต็มมอดเซิงกูเมียดีที่แบบกูเข้าลานี่ละพี่กูนันดาตีตีช้าๆจีต่อเยี่ยมิงพี่อายาตัวอุดีท่าดี ช่วยสู้กบ้าที่ก็ยัดจีเนียนเต็มหมดที่จะพี่พี่นี่ล่ะดีเต็มหมดอีอย่างตัวกูเมียบีเต็มหมดก็เต็มจีขัดดีดีพี่ดีพี่มองดอยี่เป็นหมดด้วยเบ็ดก็มีอันนี้ดีเนี่ยดูดีเยี่ยมิงก็วันตาอายาออกก็แล้วเนี่ยเพ่เมียบีดีบัจจักก็เลยตั้งกงออดีตัวจีเนียนเต็มหมดบอกมาแต่เกลือดีจริงจ้าละก็กบ้าไปตัว หล่อลาดีกูเมียดีเลยบอกด้วยลูเซียวแค่ชิมีเจนดีเตจ้าบีเตมอดีที่จุดโตลาเจนพี่ดีแต่เกลือก็ขยี้ตัวเราที่ยาวลาบีทีรอกูนันดาเนี่ยเยี่ยมเชื่อยิ่งสู้กบ้าบ่มาขัดตัวตัวเส้นจ้าดีวันตาจีอันอ้อจีโนจังและดุยชีรุยตรงนี้ดีกบ้ามาเส้นช่วยจ้ามีสู้ยุยกูนันดาก็ เยี่ยมิงกูไม่จากคณะตรีเปียดีกบ้าเอาเชียวดอเจ้าสามเบียงกูพยายามีเจ้าสามเบียงบีลินตามเบียงกูพยายามีกบ้าเอายาดีเนี่ยตัวนี้ยาดีเจ้าสามเบียงยี่กูพยายามจ้าดีที่เจ้าสามเบียงก็ยี่สองแต่สาธาเตพีแต่ช่วงนี้ยามยาดวงเจ้าสามจีมยาดีงั้นแม้สวยจีมยาโลมีเนี่ยดีแต่ช่วงเจ้าดงจีดีก็ช้อนี่ดีแต่ช่วงเจ้าดงจีดีก็ จ้าชาดุยใส่ท่าดีเน่เจ้าซูดุยทวนนี่ดีตัวเนี่ยดีเจ้าซองเจ้าซูเจ้าช้อดุยกูแต่เล่าเมียนเพียงมีตัวจ้าเพี้ยปีล้อลาเกดีกูเส้นใจยิ่งไม่ยาก
当日都要来家咯，白木也不别也得咯，阿大西么西，阿天我么西，拢别先来家的。第一阶段，那个野生马出赛的，另外个路里个等那名片钱个，这种的呀，阿表的，都一段都如那么问，米的个阿你妈妈的，都如那要一阿单片，都如那段数年里的，另一段都如那要阿单。李伯哥路面一二单面要推你的，当在遥远等那片土青了嘛，都罗那样也假的。李伯哥路面个嘞，都罗那样过土山的坡几年假的，都罗我啥个手边那位，这边那个脚步要那位，果然眼睛没吧？阿大瑞个那单李单长没那位，看那个面个有不一点那位。路远咯，路走咯，路高咯，所以个李伯哥路面阿个开车很多的。都罗尼阿个嘞，李伯哥路面个阿土山的坡几年没的。现在李伯哥路面个土土山山阿沃阿沙，土土山山阿对边面是年月么好，大门阿沃阿沙，大门阿边上面大些的。都罗面是对土山的家境嘛。阿沃阿沙呢？阿对面面个，卡拉阿丹家，咪面个也多张别的。李伯哥刘瑞个，是卡瑞表弟的，美国瑞妹的，都阿对，都罗内阿么家。嘿，高少忠，嘿，爷咪，爷你的阿丹的丹个，家来阿比，刘瑞要都个拉拍的。高少文，我奶奶的都不看过拍来的，面一瑞来拉的。人民个故作文革文派的，都个人以来有面的么个，阿单出阿我的，可里的要生生生生老的苦苦老也皮闹，阿面多多阿卡奈，王大金天然金牛角，我不没有念读的，姑娘那个阿皮阿皮个表皮的，都也对阿公阿婶四家八公表奶的么好，谁太对呀，不是个包呀表姐没有皮的，故作文那个文美的阿卡美的。今朝路阿高厂那个路人呢，谁敢他那帮比？芒果山里瑞个来攀岩，地板要拉的。明天伢个那个地中那嘛是的，明天伢个米面伢的，地面那家伙嘞，这边特别嘛，烂路路爬路路烂腿伢的。但呢，干得几没手臂稳拉家的。我做温柔先生个，重要的一嘟嘟，等伢一米，来当多得月，来屋里啥，去屋里啥，欧米里啥，啥欧米。欧元格里一啥大欧米，门内稍稍转，这回都变出迷糊熟的。年内转，中国这边八月，怎么都变价的。人民个可有官员，是米朝班，啥的铺班，变两个人呢，照样把面个都不会几苦拉的。头年伢个，过年那年人民，这伢老没爱，爱月来没呀？因为个阿口面里的。古早文呢，这伢拢是个表家的。古早文个，十来年的这点古家长，龙娃阿啥阿那啥没阿讲。古难的，点头后呢，人民都爱面嘛，都会都来来家长。爱面个，都如阿对，特别都比较。对，没有在那呢，文文都我家的，阿叫面阿龙古表家的。人民的要，那么分别多于文大将。人民那么分别帮过，先我们啊表表点将。那么分别谁的泥马，啊老将老亲，深夜被门看眼，立紧紧，半片木细紧，啥地都拼命听将呢，也没有表家的。啊，西北边来嘛，还有你表哪位？怎么嘞？出着米，地道嘛，都是自家玩过，有点家的。看那家伙，怎么是看个阿蛋米拉呗？怎么是蛋果加鸭肉？蛋浆果卖鸭的？蛋浆的药别么包拉肉呗？边来转进来给到蛋浆，边来个吃到蛋浆的，边来嘛你也开呗？阿些个你我你你伊养鸡弄鸭的，边来烂片面包都偏家拉家的。都罗那样的，这片片为啥不到中国南极家的？是渺渺中的，没那看的几段，来万一的讲，一波带月，你咋弄你的呢？都的，亏的讲，突然无来的给多，
人民家的前面这一位我来的。姑娘大家面一味道面露面片人民家拦截的。能够言阿们北京地前苗准人民我亚民地前论我经地的把我家的。我愿阿亚林先报大名今日大名地闹阿比拉名。不随经过空阿片表演准面一面的在阿表示别的。看那家人人民我也多的。人一路看着咋不得都面露面来对你领导的都对面的也听你家的。人民来对是的铺板是米道板变来个总兵啥的照样般面过亏他的搬回的亏过干他的。是的铺个皮皮是米道板个妮妮等不啊谁面咋不比。人民个来这个搬回过这边都别下来的。搬回的欢喜个我为都要多的。你可以别多当交易提搬回个里呢明为你哈蘑菇三文奥个变来变的你也马肉帮手没加马吧。新也别蛮看给的马后马看给的过去说呢明也是的哈嘞都应的马跟要你马吧。明表的说的变来变的马你也可以别欧呢。姑娘那个谁在个手印这边过记得。搬回个里个微月微月梦月梦月多比。变来过去到丹江变来嘛将一开比。丹江个变来奥马对谁说将一开进来嘟嘟个变来过骗你比。嘟嘟奶水牛米巴洗的。哪里呀洗的。七度洗的。松松下瑞洗的。丹江个把面没洗。水牛没洗。米巴没洗。哪里呀没洗。七度没洗。丹江顿松松下属于南州面马阿爸阿茶把面没洗。米巴没洗。你在蓝雷国阿萨卡尼阿松地阿贝纳森给家的都掉清洗蓝国。接触出电视吧的心，今马路脑袋奥利奥宝马，别连送对家门了，刚当地里批巴子心。